नमस्कार, जय जगन्नाथ। मु मामी आपण मानक स्वागत जनाउछि मोर आउ एक फ्रेश वीडियो को। आशा करूछि आपण माने समस्ते बहुत भलो रहथिबे, खुशी रहथिबे, आ मु मध्यम भलो अछि। आउ आज हला गुरुवार, गुरुवार मोर सकाळ काली घर दर पोछापछि करनथिलि, सेपट पाणी दे हाँ छि, एपट सब काम भितर आउ करि नथिलि। आज सकाळ सब घर दर पोछापछि करि सब काम मोर सरलाणि। मु भी गाधोबाधा करि ठाकुर पूजा करि सरलाणि। आ किंतु टाइम आज बहुत होगला, आठटा पर होगला। एबे मु टिके जाउछि टिके चा पीबी, चा पिएनि मो पेट गैस होउछि प्रबल खरारे, सेथिपाइं चा पीउ नथिलि। आज टिके जाउछि पीबी, पीबिनि तो चारे चूड़ा भजा पकाई खाइदेवी। आ चा चूड़ा भजा होला मोर फेवरेट जिनिष। आ चा चूड़ा भजा कि चा मुढ़ी। आउ आज तो जेहेतु गुरुवार, सेथिपाइं आमर आज अरुआ, सेथिपाइं चा चूड़ा भजा जानी खाइबी। खाई सर आप कौन कौन करग निश्चिंत देखी। तो सांग मैने आपने देखूँ तो मुझे मैंने चा छाणुची। आपण भावे चा कौन एत अच्छी आज आपा ये चा पी सर बर्तमान समय आसिक साढ़े आठटा पाखापाखि। मोर सब कम सर बेलू आज गुरुवार जेहेतु लेट ही आठी चा अधिक आज ही कारण मु चा कर सारी पुणी बापा क्षीर वाला ठार क्षीर रखिले आीर से देदेली जमी चाटा अधिक होगा से कहली था सन्ध्या बेलू से चा जी पीते से मुझे पी नौ से चा चूड़ा भजा टी खाईदेवी आकी जहाँ रहा बापा सन्ध्या बेलू पीबे से आउ टे चा रखिदेली घोड़ेरी आ सन्ध्या बेलू केवल खाली गरम करदेवी देदेवी से चाटा अधिक आज रही आमर सब अमूल चा हुए अमूल जेहेतु सर जाता मुझे खाली चा करी सब बड़े नुह निकर चा भी हुए अमूल अमूल ना सेम खाली चा करी बापा आने क्षीर क्षीर से देदेले जमी अधिक होगा चाटा तापर एटी मु खाऊँची चा चूड़ा भजा आपण मैंने देखिपे आठ भयस ओभर देला बेले गोटे आम घर पाखे बाहाघर बाजुच बोधे मान माइक जो बाजुच बोधे ये ही कॉपी राइट मोर आसबरी से मुझे बंद करुच्छी शुणा जीव ये आसबरी जी कॉपी राइट मोर भिडर आसबरी ताहले आउ कथाटी मोर ये एंड कर देखु मुँ कौन करुच।
ତ ସାଙ୍ଗମାନେ ଦେଖିଲେ ତମ ଚୁଲି କେମିତି ଭାଙ୍ଗି ଯାଇଛି, ରୋଷେଇ କେଉଁଠି କରିବେ? ମୋତେ ଟେନସନ୍ ହେଲାଣି, ମାନେ ଆଜି ଗ୍ୟାସ୍ରେ ରୋଷେଇ କରିଦେବି, ଆଜି ତ ଅରୁଆ ହେବ, ଅରୁଆ ଡାଲି ଭାତ କ'ଣ କରିବା କଥା କ'ଣ କରିଦେବି। ଆଉ ଚୁଲିକି କୁକୁର କ'ଣ ହେଲେ ନା, ମୁଁ ଏପଟେ ଥିଲି, କୁକୁର କାମୁଡ଼ା କାମୁଡ଼ି ହେଇକିରି ପଶିଗଲେ, ଆଉ ଚୁଲିକି ପୁରା ଭାଙ୍ଗିକିରି ପୁରା ଇଏ କରିଦେଇଛନ୍ତି, ତାକୁ ସଜାଡ଼ିଲେ ଯାଇକିରି ହେବ। ଆଉ ସିମେଣ୍ଟ ଚୁଲିଟା ମୋର ସେଇଟା, ଆଉ ସେମିତି ଆମ ଗାଈ ତାକୁ ତା ମୁହଁ ସେମିତି ଭାଙ୍ଗି ଯାଇଥିଲା ଯେ, ଆଉ ଏଥିରେ ମାଟିରେ ମୁଁ ଯେତେ ନେଶୁଛି ସେ ମାଟି ଜମା ରହୁନି। ଆଉ ଆଜି ପୁଣି ଟିକେ ନେସିକିରି ଆଇଥିଲି, ପୁଣି ସେଇ କୁକୁର ଭାଙ୍ଗିକିରି ପୁରା ବରବାଦ କରିସାରିଲାନ୍ତି। ଏମିତି ହଇରାଣ ବାହାରେ ଚୁଲି ହେଲେ, ଆଉ ପାଚେରୀ ଫାଚେରୀ ଯେହେତୁ ଆମର କିଛି ନାହିଁ, ଛାଡ଼ନ୍ତୁ ସେ କଥା। ଆଉ ତାପରେ କ'ଣ କରିବି ଆଗକୁ ଦେଖଉଛି। ତ ସାଙ୍ଗମାନେ, ମୁଁ ଏଠି ଆଜି ଗ୍ୟାସ୍ରେ ରୋଷେଇ କରୁଛି, ଆଉ ଦେଖନ୍ତୁ ମୋ ଭାତ ବସିଛି, ଆଉ ଆଜି ଗୁରୁବାର ଯେହେତୁ ସେଥିପାଇଁ ଅରୁଆ, ଆଉ ଅରୁଆ ଭାତରେ ଟିକେ ଲୁଣ ପକେଇବେ, ଦେଖିବେ ଭାତର ଟେଷ୍ଟ ଭଲ ଆସିବ। ଆଉ ଯେହେତୁ ଆମର ଏଇଟା ଦେଶୀ ଚାଉଳ, ଘର ତିଆରି ଚାଉଳ, ସେଥିପାଇଁ ମୁଁ ଟିକେ ଲୁଣ ଏଥିରେ ଦେଇଦେଲି। ଭାତ ଫୁଟିଲା ପରେ ଲୁଣଟା ଦେବେ, ଆଉ ଲୁଣ ଦେଇଦେଲି ଟିକେ, ଲୁଣ ଦେଲେ ମାନେ ଭାତର ଟେଷ୍ଟଟା ଭଲ ଆସିବ, ଆଉ ଭାତ ବି ଗୋଟା ଗୋଟା ରହିବ। ଯେଉଁ ଦେଶୀ ଚାଉଳ ଟିକେ ନୂଆ ଚାଉଳ ସେଥିରେ ଲାଗି ଲାଗିଯାଏ, ଭାତଟା ମାନେ ଟିକେ ନରମ ହେଇଯାଏ, ସେଥିପାଇଁ ଲୁଣ ଦେଲେ ଭାତର ଟେଷ୍ଟ ବି ଭଲ ଆସିବ, ଆଉ ଭାତ ବି ଗୋଟା ଗୋଟା ରହିବ। ଆଉ ଯେଉଁମାନଙ୍କର ବେଶୀ ଟିକେ ନୂଆ ମାନେ ପୁରା ସାଙ୍ଗେ ସାଙ୍ଗେ ନୂଆ ଫେସା ହେଇଛି ଚାଉଳ, ସେଥିରେ ଗୋଟେ ଦୁଇ ଠୋପା ଟିକେ ତେଲ ପକାଇ ଦେବେ ବି ଭଲ ରହିବ। ମୁଁ ତେଲ ପକାଏନି, ମୁଁ କେବଳ ଲୁଣ ପକାଏ, କିନ୍ତୁ ସବୁବେଳେ ଅରୁଆ ଚାଉଳ ରୋଷେଇ କରେ, ମୋତେ ଭଲ ଲାଗେ ଟେଷ୍ଟଟା। ତ ଚାଲନ୍ତୁ ଆଗକୁ କ'ଣ କରୁଛି ଆପଣ ଦେଖୁଛି। ଆଜି ତ କିଛି ପରିବାପତ୍ର ନାହିଁ, ଡାଲମା କରିବିନି, ସାଧା ଡାଲି କରିଦେବି। ଆଉ ଏଠି ଦେଖନ୍ତୁ ଭେଣ୍ଡି, ଭେଣ୍ଡି ଖାଲି ବାପା ହାଟରୁ ଆଣିଥିଲେ, ଆଉ କିଛି ଆଣିନାହାନ୍ତି, ଭେଣ୍ଡି ଖାଲି ପୁଳେ ଆଣିଦେଇ ହେରି ଆଇଛନ୍ତି। ସେ ଭେଣ୍ଡିକି ଭାଜିଦେବି, ସାଧା ଡାଲି କରିଦେବି, ଆଉ କାକୁଡ଼ି ଅଛି, କଟା ଅଛି, ଯାହା ଲଗେଇକି ଖାଇଦେବୁ ସେମିତି। ଆଉ ଦୁଇଟା ତ ଲୋକ ସେମିତି ଖାଇଦେଲେ ଗଲା, ଆଉ ବିଶେଷ କିଛି ରୋଷେଇ ଆସ ନାହିଁ ଆପଣମାନଙ୍କ ସାଙ୍ଗରେ ସେୟାର କରିବାକୁ। ଏବେ ଚାଲନ୍ତୁ ସାଙ୍ଗମାନେ, ମୋର ରୋଷେଇ ପୁରା ରେଡ଼ି। ଏଠି ଦେଖନ୍ତୁ ଡାଲି ଆମର ହେଇଛି, ଦେଖନ୍ତୁ ଭେଣ୍ଡି ଭଜା, ଭାତ, ତ ସାଙ୍ଗମାନେ ମୋର ଏଠି ଖାଇବାର ଅଛି ଆଜି ଅରୁଆ ଭାତ, ଭେଣ୍ଡି ଭଜା, ଖଟା, ଡାଲି, ସାଧା ଡାଲି। ସାଙ୍ଗମାନେ ଖାଇସାରିକିରି ମୁଁ ଶୋଇ ପଡ଼ିଥିଲି, ଆଉ ଶୋଇକିରି ଉଠିଲା ବେଳକୁ କେତେ ଜୋରରେ ବର୍ଷା ପବନ ସବୁ ଆସିଲାଣି, ଘଡ଼ଘଡ଼ି ବି ମାରୁଛି ଦେଖନ୍ତୁ, କିନ୍ତୁ ପୁରା ଅନ୍ଧାର ଅନ୍ଧାର କୋହଲା କୋହଲା ପାଗ କରିଛି। ଆଉ ମୁଁ ବି କେତେବେଳେ ଉଠିଲାଣି, ଆଉ ଉଠିକିରି ସବୁ ଜାଳକୁଟ ସବୁ ନେଇକିରି ଘରେ ରଖିଲି ଯାହା ବାହାରେ ପଡ଼ିଥିଲା। ଆଉ ସେଠି ଗୋଟେ ଯେଉଁ ଘୋଡ଼ିଆ ହେଇଛି ପାଲ, ଆପଣମାନେ ଦେଖିପାରୁଥିବେ, ତାକୁ ବି ଘୋଡ଼େଇଲି, ବାପା ନାହାନ୍ତି, ସେ ପାଲ ଯାଇକି ବାରିଆଡ଼େ ଘର କାମ ଥିଲା ପଡ଼ିଥିଲା, ତାକୁ ଆଣିକିରି ଘୋଡ଼ିଆ ଘୋଡ଼ି ଏକୁଟିଆ କଲି ଏମିତି। ଆଉ ଆଜିର ବ୍ଲଗ୍ଟି ଆଉ ବେଶୀ ଲମ୍ବା କରୁନି, କାରଣ ଘର ଭିତରେ ତ ପୁରା ଅନ୍ଧାର କିଟକିଟି ହେଇଗଲାଣି, କରେଣ୍ଟ ନାହିଁ, ଆଉ ଦେଖାଯିବନି ଟୋଟାଲ କିଛି, ଆଉ ପବନ ବି କେତେ ଜୋର ହେଉଛି ଦେଖ। ଏମିତି ଆଉ ତାହେଲେ ଆଜିର ବ୍ଲଗ୍ଟି ଏଇଠି ଏଣ୍ଡ କରୁଛି। ଯଦି ମୋ ବ୍ଲଗ୍ ଭଲ ଲାଗିଥାଏ ତେବେ ପ୍ଲିଜ୍ ଲାଇକ୍, ଶେୟାର ଆଉ ସବସ୍କ୍ରାଇବ୍ କରିବେ। ରହୁଛି, ପୁଣି ଦେଖା ହେବ ନୂଆ ଏକ ଭିଡ଼ିଓରେ, ସେତେବେଳେ ପର୍ଯ୍ୟନ୍ତ ରହିଲି, ଜୟ ଜଗନ୍ନାଥ।